ຄົນດີກໍຕ້ອງມີຄົນເລວ ມັນຈຶ່ງມີຄົນດີ. ເມື່ອມີຜູ້ສ້າງ ກໍຕ້ອງມີຜູ້ທຳລາຍ. ນີ້ເປັນປົກກະຕິທຳມະດາຂອງໂລກ. ໂລກມັນມີແບບນີ້. ເມື່ອມີຄົນທີ່ບຳເພັນ ຫຼື ສ້າງກຸສົນບາລະມີ ກໍຕ້ອງມີຄົນອິດສາລິດສະຍາເປັນທຳມະດາ. ນັ້ນແຫຼະ. ແຕ່ວ່າພວກເຮົາຕັ້ງໝັ້ນເອົາໄວ້ໃນເລື່ອງຂອງກຸສົນບາລະມີ ສ້າງຄວາມດີ ເພື່ອໃຫ້ເຖິງຄວາມຫຼຸດພົ້ນ. ມັນມີມາທຸກຍຸກທຸກສະໄໝຫັ້ນລະ ເລື່ອງພວກນີ້ ທຳມະດາ. ເມື່ອມີຄົນດີກໍຕ້ອງມີຄົນເລວຫັ້ນແຫຼະ. ແມ່ນອີ່ຫຍັງຂອງໃຜບາດນີ້? ພໍ່ໃຫຍ່ທິດຕິ? ໂອ້ຍ ທັງສະໝອງເລອະເລືອນ ທັງເຖົ້າ. ເຖົ້າແລ້ວອະໄພໃຫ້. ເປັນທຳມະດາ. ເມື່ອມີຄົນດີກໍຕ້ອງມີຄົນເລວລະ. ມັນມີຄົນເລວລະ ມັນເລີຍມີຄົນດີ ຢ່າງວ່ານະ. ຄົນທີ່ສ້າງກຸສົນບາລະມີ ກໍຕ້ອງມີຄົນອິດສາລິດສະຍາຄອຍທຳລາຍລ້າງເປັນທຳມະດາ ຫຼືເລື່ອງຂອງທ້າວມັກຄະວັນຈັ່ງຊີ້ ແລ້ວກໍຊື່ວ່າມັກຄະມານົບ ຊື່ເພິ່ນກໍດີ. ເລີ່ມຕົ້ນແລກກໍພາໃນຄອບຄົວເຈົ້າຂອງ ມີເມຍສີ່ຄົນ ເລີ່ມປູກຜັກປູກຫຍ້າ ປູກນັ້ນນີ້ ແຈກແຈງຂອງທານ ໄວ້ໃຫ້ເປັນທານ ຄົນເດີນທາງໄກ ຄົນອົດຢາກ ໃຫ້ຄົນບໍ່ມີກິນ. ຕໍ່ມາກໍມີຄົນທີ່ເຫັນດີດ້ວຍ ນັ້ນ ກໍຍັງມີຄົນດີເຫັນດີດ້ວຍຢູ່ ລວມເຂົ້າມາ ເຂົ້າມາລະ ລວມເບິດແລ້ວກໍ ຄົນທີ່ມາເຫັນດີດ້ວຍ ລວມກັນສ້າງກໍ 32 ຄົນ 33 ກັບທ້າວມັກຄະມານົບ. ເມື່ອມີກຳລັງມາກຂຶ້ນ ກໍສ້າງກຸສົນຄວາມດີມາກຂຶ້ນ ໃຫຍ່ຂຶ້ນ ກວ້າງຂຶ້ນ ຂຸດສະຂຸດບໍ່ນ້ຳກວ້າງຂຶ້ນ ປູກຜັກ ປູກຜົນລະໝາກລາກໄມ້ຫຼາຍຂຶ້ນ ສ້າງຖະໜົນຫົນທາງໃຫ້ຄົນໄດ້ທ່ຽວໄປທ່ຽວມາ ໃຫ້ຄົນໄດ້ຮັບຄວາມອຳນວຍຄວາມສະດວກສະບາຍມາກຂຶ້ນ ໃຫ້ທານອາຫານ ທຸກຢ່າງນັ້ນແຫຼະ ໃຫ້ທານຢາຮັກສາໂລກ ໃຫ້ທານເຄື່ອງນຸ່ງຫົ່ມ ໃຫ້ທານແມ້ກະທັ່ງທີ່ຢູ່ອາໄສ ຈັດທີ່ດິນໃຫ້ເດ້ ຈັດທີ່ດິນໃຫ້ ສ້າງບ້ານໃຫ້ ນີ້ ສິ່ງຫຼາຍເຫຼົ່ານີ້ ກໍມີຄົນອິດສາເປັນທຳມະດາ. ບັດນີ້ຄົນອິດສາກໍໄປຟ້ອງກະສັດພະລາຊາ ຫາວ່າກໍ່ການກະບົດ ຫາວ່າກໍ່ການກະບົດ ແລ້ວພະລາຊາກໍບໍ່ທັນໄດ້ສືບສວນຫຍັງລະ ນີ້ເປັນຄວາມຜິດຂອງພະລາຊາ ທີ່ຂາດການໄຕ່ຕອງ ແລະ ພິຈາລະນາ ແລະ ສືບສວນຢ່າງໜຶ່ງ. ຈັບທ້າວມັກຄະມານົບນີ້ມາ ຕະຫຼອດທັງໝູ່ພວກບໍລິວານ 32 ຄົນ ພວກທີ່ໃນບໍລິວານນັ້ນ 32 ຄົນ ຢ້ານຢູ່ ມີຄວາມຫວາດກົວຢູ່ ແຕ່ວ່າມັກຄະມານົບກໍບອກວ່າ ພວກທ່ານທັງຫຼາຍ ກໍໃນເມື່ອອຳນາດຂອງກຸສົນ ຄຸນງາມຄວາມດີ ຖ້າມັນບໍ່ມີຜົນ ກໍຂໍໃຫ້ມັນຕາຍ. ຖ້າຄຸນງາມຄວາມດີຂອງເຮົາບໍ່ອາດສາມາດປົກປ້ອງພວກເຮົາເອງໄດ້ ກາຍມັນຕາຍ. ມັນຕາຍເພາະວ່າຫຍັງ? ມັນຕາຍເພາະວ່າຄວາມດີເຮົາບໍ່ທັນໄດ້ພໍ ບໍ່ທັນພໍທີ່ຈະປົກປ້ອງຕົວເຮົາໄດ້. ພວກນັ້ນກໍເກີດຄວາມປຶ້ມຈິດປຶ້ມໃຈຂຶ້ນມາ ກໍຕັ້ງຈິດ ມີກຳລັງໃຈໃນການສ້າງ ຮຽກວ່າເຮົາຕາຍໃນອຸດົມຄະຕິ ອັນເປັນກຸສົນບາລະມີນີ້ ຢ່າງໜ້ອຍກໍພວກເຮົານັ້ນບໍ່ໄດ້ຕົກຕ່ຳເປັນທຳມະດາ ໄດ້ສ້າງປະໂຫຍດໄວ້ໃຫ້ແກ່ໂລກມາກມາຍ. ກະສັດອັນພະລາຊານັ້ນກໍບໍ່ໄດ້ຫຍັງລະ ຄືເຊື່ອຄົນທີ່ເຂົາມາຟ້ອງ ແຕ່ວ່າບໍ່ທັນໄດ້ແມ່ນກະສັດສອບສວນເອງ ໃຫ້ພວກເສນາອາມາດທັງຫຼາຍຈັດການເອງ. ພວກຄົນເລວ ຄົນສໍ້ສຽດ ຄົນໃສ່ຮ້າຍ ກໍຄອຍຈີ້ເອົາ ຈີ້ເອົາ ເພາະຄວາມອິດສາລິດສະຍາ ຄອຍຈີ້ເລັ່ງລັດໃຫ້ມາທຳລາຍ ໃຫ້ມາຂ້າພວກນີ້ນະ. ນັ້ນແຫຼະ ເຂົາບໍ່ມີຜົນປະໂຫຍດ ເປັນລັກສະນະນັ້ນ. ສຸດທ້າຍແລ້ວກໍໄປເອົາຊ້າງຕົວໜຶ່ງ ເອົາຊ້າງມາຜູກ ຂັດສອກຂັດຫຼັງໃສ່ຕໍໄມ້ໄວ້ ໃຫ້ໃສ່ຫຼັກປະຫານໄວ້ ກະວ່າຊິເຮັດວິທີໃດ ຊິຂ້າທຳລາຍໂດຍວິທີໃດ ໃນ 32 33 ກັບມັກຄະມະນຸດນີ້ ແລ້ວໃຫ້ເອົາປ່ອຍຊ້າງຢຽບ ຕັດສິນໃຈສຸດທ້າຍແລ້ວປ່ອຍຊ້າງຢຽບ ໃນຕອນເຊົ້າຂອງມື້ນັ້ນ ມັກຄະມະນຸດກໍຕັ້ງສັດຕະຍາທິຖານ ຫາກບຸນບາລະມີທີ່ຂ້າພະເຈົ້າສັ່ງສົມມາ ໄມ່ພໍທີ່ຈະປົກປ້ອງຕົວຂ້າພະເຈົ້າຕະຫຼອດທັງໝູ່ພວກບໍລິວານໄດ້ ຂໍໃຫ້ຊ້າງນັ້ນຈົ່ງທຳລາຍຊີວິດຂ້າພະເຈົ້າໃນບັດດົນ ຖ້າຫາກຂ້າພະເຈົ້າ ຖ້າແມ້ນມີຄວາມໂກດ ຂໍໃຫ້ຂ້າພະເຈົ້າລົງສູ່ນະລົກໂດຍທັນທີ. ນັ້ນແຫຼະຮຽກວ່າສັດຕະຍາທິຖານ ຫຼື ອະທິຖານບາລະມີ. ພວກນ້ອງບໍລິວານກໍນິ່ງຢູ່ຄືກັນ. ນີ້ຄືເພິ່ນໝັ້ນໃຈໃນບຸນບາລະມີຂອງເພິ່ນເອງ. ສ່ວນບາດນີ້ ເມຍເພິ່ນທັງສີ່ ບາງຄົນກໍທຸ່ມເທສຸດຊີວິດ ທຸ່ມເທໃຫ້ສຸດຊີວິດ. ນາງໜຶ່ງເຮັດນຳຕະຫຼອດ ວ່າແຕ່ບອກແນວໃດເຮັດນຳ ບໍ່ມີຂັດ ຜິດຫຼືຖືກ ກູກໍເຮັດຢ່າງດຽວ. ຜູ້ທີສອງກໍເຮັດຕາມກັນ ຜູ້ທີສາມກໍຄອຍກະແນະກະແໜ ເຂົ້າພຸ້ນມັ້ງ ເຂົ້າພີ້ມັ້ງ ຄືເໝືອນກັບວ່າ ຖ້າຝັ່ງນັ້ນມາແຮງກໍໄປຕາມ ຝັ່ງຄົນເລວມາແຮງກໍໄປຕາມຄົນເລວມາແຮງ ຖ້າຝັ່ງທາງນີ້ມາແລ້ວກໍມາເວົ້າແບບມາແກ້ໂຕ ແກ້ໂຕວ່າຄວາມນັ້ນຄວາມນີ້ ເພື່ອຊິເອົາຕົວເອງລອດເອງ. ແລະນາງຄົນນີ້ກໍເປັນຄົນງາມພ້ອມ ມັກແຕ່ງໂຕເດ້ ຄົນຜູ້ນີ້ມັກແຕ່ງໂຕ ແລ້ວກໍເຂົ້າໃຈວ່າເຈົ້າຂອງງາມ. ເມຍຜູ້ທີສີ່ກໍພ້ອຍຕາມກັນກັບອັນນັ້ນຢູ່ ພ້ອຍຕາມກັນກັບສາມຄົນຢູ່ດອກ ພວກນີ້. ໃນສຸດທ້າຍແລ້ວ ໂດຍມັກຄະມະນຸດເພິ່ນອະທິຖານສັດຈະບາລະມີຂອງເພິ່ນໜຶ່ງ ທີ່ເພິ່ນທຳຄຸນງາມຄວາມດີ ຖ້າຄວາມດີກຸສົນບາລະມີນີ້ບໍ່ອາດສາມາດຄຸ້ມຄອງ ຫຼື ປົກປ້ອງຄວາມທຳ ປົກປ້ອງອະຍຸຕິທຳໄດ້ ກໍຂໍໃຫ້ຊ້າງນັ້ນຢຽບຕາຍຊະ. ໃນສຸດທ້າຍປ່ອຍຊ້າງມາ. ນັ້ນແຫຼະ ຈັ່ງວ່ານີ້ຄືບຸນຍະລິດ ບຸນຄຸນງາມຄວາມດີທີ່ເກີດກາຍເປັນລິດປົດປ້ອງຄຸ້ມຄອງເຈົ້າຂອງເອງ. ເພິ່ນບໍ່ເຄີຍອະທິຖານຂໍຮ້ອງໃຫ້ເທວະດາອິນພົມທັງໃດມາຊ່ອຍ. ນີ້ແຫຼະ ຈັ່ງວ່າເກີດວິກິດຫຍັງຂຶ້ນກໍຊ່າງ ແມ້ຊິຫາໄມ້ດ້ວຍຊີວິດ ເພິ່ນຊິນຶກສະເພາະເຖິງກຸສົນບາລະມີທີ່ເພິ່ນສ້າງເທົ່ານັ້ນ ບໍ່ເຄີຍນຶກເຖິງພະອິນພະພົມເທວະດາທັງໃດມາໃຫ້ຊ່ອຍ ບໍ່ມີ. ແລ້ວກໍຂໍຮ້ອງໃຫ້ຄົນອື່ນຊ່ອຍກໍບໍ່ມີ ເຂົາຈັກມາເອງ ຖ້າເຂົາຊິມາ. ສຸດທ້າຍກໍຊ້າງແລ່ນອອກມາໄດ້ພຽງຫ້າກ້າວ ຢຸດນິ່ງຢູ່ ຍໍເຂົ່າລົງ ໝອບລົງ. ນາຍຄວານຊ້າງ ຕະຫຼອດທັງເສນາມາດ ເອົາຊ້າງເຂົ້າມາໃໝ່ ປ່ອຍໄປໃໝ່ ກໍເປັນເໝືອນເດີມ ຫ້າຄັ້ງ ຫົກຄັ້ງ ເກີດຄວາມຫວັ່ນໄຫວຕິວ່າພວກນັ້ນ ໄປລາຍງານພະລາຊາ ພະລາຊາກໍອອກມາປ່ອຍໃຫ້ເຫັນກັບໜ້າກັບຕາເບິ່ງດູ ປ່ອຍຊ້າງແລ່ນມາ ແລ່ນໄດ້ຫ້າກ້າວ ຊ້າງເກີດເໝືອນດັ່ງວ່າຫງາຍຫຼັງລົງ ແລ້ວກໍນັ່ງລົງ ຍໍລົງ ຄຸບເຂົ່າລົງ. ກໍເລີຍຄິດບາດນີ້ ຄິດວ່າ ເອະ ຄົນພວກນີ້ຕ້ອງມີອີ່ຫຍັງທີ່ມາກກວ່ານັ້ນ ເລີຍຕ້ອງເຂົ້າໄປສອບຖາມມັກຄະມະນຸດ. ມັກຄະມະນຸດກໍຖາມ ກໍຕອບຕາມທີ່ພະລາຊາ ພວກເຈົ້າຊ່ອງສຸມກຳລັງໄວ້ ເພື່ອຊິກະບົດແມ່ນບໍ່? ບອກບໍ່ແມ່ນ. ພວກຜູ້ຂ້າທັງຫຼາຍ ຕະຫຼອດທັງໝູ່ພວກບໍລິວານ ໂຕຜູ້ຂ້າເອງ ຕົວຂ້າພະເຈົ້າເອງເປັນຫົວໜ້າໝູ່ ຕົວຂ້າພະເຈົ້າເອງເປັນຜູ້ຊັກຊວນໝູ່ ຖ້າຈະມີຄວາມຜິດ ຂໍໃຫ້ປະຫານຕົວຂ້າພະເຈົ້າແຕ່ພຽງລຳພັງຜູ້ດຽວເທົ່ານັ້ນ ຜູ້ອື່ນບໍ່ກ່ຽວ ຜູ້ອື່ນນີ້ແຄ່ວ່າຜູ້ຂ້າເປັນຜູ້ໄປຊັກຈູງຊັກຊວນມາ ບໍ່ໄດ້ເປັນຕົ້ນຄິດ. ພວກເຈົ້າເຮັດຫຍັງແດ່? ສ້າງຖະໜົນຫົນທາງ ເພື່ອໃຫ້ຄົນໄດ້ສັນຈອນໄປມາ ແມ້ທະຫານຂອງໝູ່ພະລາຊາເອງກໍຕ້ອງເດີນທາງນີ້ເໝືອນກັນ. ເວລາຄົນອຶດອົດຢາກ ກໍເອົາຂອງຢູ່ຂອງກິນນີ້ໄປແຈກ ຫຼືວ່າໃຫ້ທານຄົນເດີນທາງໄກ ຈັດທີ່ຢູ່ອາໄສໃຫ້ກັບຄົນທຸກຄົນຍາກ ຄົນທີ່ບໍ່ມີທີ່ຢູ່ອາໄສ ແລະ ທີ່ທຳກິນ ຫາສັດລ້ຽງໃຫ້ ຫາເຄື່ອງມືອຸປະກອນການທຳກະເສດໃຫ້ ໃຫ້ຜັກ ໃຫ້ນາຍຜັກ ໃຫ້ພືດພັນ ຫຼາຍຢ່າງທີ່ເຮັດໃຫ້ ນັ້ນແຫຼະ ຜູ້ໃດ ຫຼືວ່າຄົນທີ່ທ້ອງຈັ່ງຊີ້ ກໍຫາຊ່ອຍທຳຄອດໃຫ້ ບໍ່ມີເສື້ອຜ້າກໍຫາເສື້ອຜ້າໃຫ້ ພືດພັນທັນຍາຫານ ແລະ ຜົນລະໝາກຫຼາກໄມ້ ອາຫານການຢູ່ການກິນ ຫາໃຫ້ເບິດທຸກຢ່າງ. ຖະໜົນທີ່ຂ້າມລຳຫ້ວຍບໍ່ສາມາດໄປໄດ້ ກໍພາກັນເຮັດສະພານ ເພື່ອຊິເດີນທາງຄວາມສະດວກສະບາຍ. ເມື່ອພະລາຊາໄດ້ຍິນແລ້ວກໍ ຂະໜາດຊ້າງມັນເປັນສັດເດຍລະສານແທ້ໆ ໂຕເຮົາເອງເປັນຄົນຍັງບໍ່ສຳນຶກບຸນຄຸນເລີຍ ເປັນຄວາມຜິດຂອງເຮົາເອງຢ່າງຍິ່ງ. ພະລາຊານີ້ຂາດການໄຕ່ຕອງໃນການພິຈາລະນາ. ຊ້າງມັນຍັງເຫັນຄຸນຄ່າ ທັງໆທີ່ເຂົາເປັນເດຍລະສານ. ເຮົານີ້ຢາກອາຍຊ້າງ ເຮົານີ້ອາດຈະເລວກວ່າເດຍລະສານ ເກືອບທຳລາຍຄົນດີເສຍແລ້ວ. ກໍເລີຍມີການອະໄພຍະໂທດໃຫ້ ແລ້ວກໍໃຫ້ປົກຄອງ 16 ຕຳບົນ ໃຫ້ປົກຄອງ ມອບໜ້າທີ່ນີ້ໃຫ້ເປັນຜູ້ປົກຄອງ ໃຫ້ເປັນຜູ້ພາໝູ່ທຳຄຸນງາມຄວາມດີ ແລ້ວກໍໃຫ້ຊ່ວຍ ຮຽກວ່າໃຫ້ປົກຄອງນັ້ນແຫຼະ. ເຈົ້າສາມາດເກັບພາສີກິນໄດ້ໃນ 16 ຕຳບົນນີ້ ຕະຫຼອດທັງໝູ່ພວກບໍລິວານເຈົ້າເດີ. ນີ້ແຫຼະ ຜົນຂອງຄວາມດີມັນກໍມີມາຢູ່ ແຕ່ວ່າຕ້ອງເອົາຊີວິດເຂົ້າແລກເດ້. ຂອງພວກນີ້ບໍ່ແມ່ນເຮັດເລ່ນໆ ເຍາະໆແຍະໆ ສ່ຳໃດສ່ຳໜຶ່ງເອົາປາກເວົ້າ ບໍ່ແມ່ນແບບນັ້ນ. ບໍ່ແມ່ນແຄ່ມາອ້າງສະເພາະປາກ ເຂົາຕ້ອງທຸ່ມເທເບິດຊີວິດກາຍໃຈຂອງເຂົາເອງ. ໃນສຸດທ້າຍແລ້ວກໍຄື ຖ້າຊິພູດສະຫຼຸບເອົາກໍ ໝູ່ທ້າວ ໝູ່ໄອ້ມັກຄະມານົບນີ້ ເວລາເຂົາເຈົ້າໃຫ້ທານ ເຂົາເຈົ້າຊິເຄົາລົບໃນທານ ໄມ່ດູຖູກຄົນທີ່ຮັບທານ. ທຸກຄັ້ງທີ່ໃຫ້ທານຍົກຂຶ້ນເໜືອຫົວ ສາທຸ ຂໍໃຫ້ທ່ານຜູ້ນີ້ມີຢູ່ມີກິນ ແລ້ວກໍສຸຂະພາບກາຍແຂງແຮງເດີ. ຂໍໃຫ້ຄົນຜູ້ນີ້ອົບອຸ່ນເດີ ຖ້າໃຫ້ເສື້ອຜ້າ ຖ້າໃຫ້ອາຫານກໍມີຢູ່ມີກິນ ຢ່າໃຫ້ມີໂລກມີໄພເດີ ຖ້າໃຫ້ຢາ ໃຫ້ທີ່ຢູ່ອາໄສ ກໍຂໍໃຫ້ຢູ່ເປັນສຸກເດີ ມີຈັ່ງຊີ້ຕະຫຼອດ. ນັ້ນແຫຼະ ຖ້າສະຫຼຸບອະດີດນິທານ ຫຼັງຈາກພວກນີ້ຕາຍແລ້ວ ມັກຄະມານົບກໍໄປເກີດເປັນພະອິນ ບໍລິວານທັງເບິດ 32 ນັ້ນ ກໍໄປເກີດຢູ່ດາວະດຶງ. ຄຳວ່າຕາວະຕິງສາ ແປວ່າເທວະດາ 32 ອົງ ທີ່ມີທ້າວສັກກະເທວະລາດເປັນຫົວໜ້າ. ສະຫວັນຊັ້ນດາວະດຶງ ຄືສະຫວັນຊັ້ນທີ່ມີເທວະດາ 32 ອົງເປັນໃຫຍ່ ແປວ່າ 32 33 ກັບຜູ້ເປັນພະອິນຄືທ້າວສັກກະ ເພາະວ່າເພິ່ນໃຫ້ທານດ້ວຍຄວາມເຄົາລົບ ເລີຍເອີ້ນວ່າສັກກະ ສັກກາລະບູຊານັ້ນແຫຼະ ມີທີ່ມາ. ມັກຄະນີ້ເປັນຊື່ຕອນເປັນມະນຸດ ເມຍທັງສາມກໍໄປເກີດນຳກັນ ເທວະດາ ເມຍອີກຜູ້ໜຶ່ງໄປເກີດເປັນນົກເຈົ້າ ພວກອັນຄອຍພອຍທາງນັ້ນພອຍທາງນີ້ ພວກນີ້ ອີອັນນີ້ນະ ເກີດເປັນນົກເຈົ້າຢູ່ພໍແຮງຢູ່ນັ້ນແຫຼະ. ສ່ວນຊ້າງກໍໄປເກີດໃນສະຫວັນເໝືອນກັນ ຊ້າງເອລາວັນເປັນຊ້າງສາມຫົວ ແຕ່ວ່າທຳມະດາແລ້ວໂດຍໃນສະຫວັນນັ້ນນະ ບໍ່ມີສັດເດຍລະສານດອກ. ເວລາຊິສະເດັດ ຫຼືວ່າຕວດໂລກ ຕວດໂລກມະນຸດ ຕວດສອບວ່າມະນຸດຜູ້ໃດທຳດີທຳເລວ ທຳແບບໃດນັ້ນນີ້ ກໍພຽງແຕ່ວ່າແປງຮ່າງເປັນຊ້າງເອລາວັນ ເປັນຊ້າງສາມຫົວໃຫ້ພະອິນຂີ່ ໄປກັບໝູ່ບໍລິວານ 32 ນັ້ນແຫຼະ. ຈັ່ງວ່າທຳຄຸນງາມຄວາມດີບໍ່ແມ່ນເອົາປາກເຮັດເດ້ ເອົາເບິດຈິດໃຈເລີຍ ເອົາທັງກາຍ ເອົາທັງວາຈາ ເອົາທັງຫົວໃຈ. ສິ່ງທີ່ສູງສຸດຄືທີ່ຫົວໃຈ. ໃຈເຮົາມີຄວາມເມດຕາເປັນສັນທະ ພໍໃຈໃນການທີ່ເຮັດໃຫ້ຜູ້ອື່ນມີຄວາມສຸກ ນັ້ນແຫຼະ ຮຽກວ່າສັນທະ ວິລິຍະ ຈິດຕະ ວິມັງສາ ແລະ ອິດທິບາດສີ່ນີ້ ນັ້ນແຫຼະ ຫົນທາງແຫ່ງຄວາມສຳເລັດກໍເລີຍ ແລ້ວກໍເດີນໄປດ້ວຍເມດຕາ ເຮົາພໍໃຈທີ່ຈະທຳສິ່ງນີ້ໃຫ້ກັບບຸກຄົນຜູ້ອື່ນໄດ້ ແລ້ວກໍເຮົາພະຍາຍາມທີ່ຈະກະທຳ ຮຽກວ່າວິລິຍະ ຈິດຕະ ເຮົາເອົາໃຈໃສ່ຈົດຈ່ອ ເບິ່ງຄວາມສຸກ ເບິ່ງຄວາມທຸກ ເບິ່ງຄວາມຂາດແຄນ ເບິ່ງຄວາມຫຼາຍໆຢ່າງ ຮຽກວ່າຈິດຕະ ເອົາໃຈໃສ່ ຈົດຈ່ອໃສ່ ວິມັງສາ ເລືອກເຟ້ນ ຕວດສອບຕົນເອງໝັ້ງ ຕວດສອບຜູ້ອື່ນໝັ້ງ ສິ່ງນີ້ມີໂທດມາກ ສິ່ງນີ້ມີໂທດນ້ອຍ ສິ່ງນີ້ມີປະໂຫຍດມາກ ສິ່ງນີ້ໄມ່ມີປະໂຫຍດ ເບິ່ງໄປ ຕວດສອບຕົວເອງ ຕວດສອບຕົວເອງກັບຜູ້ອື່ນນະ. ບໍ່ແມ່ນວ່ານັ້ນ ເພາະວ່າເຂົາເຈົ້າມີເມດຕາແລ້ວ ມີກະລຸນາ ມີມຸທິຕາ ໄມ່ເຄີຍອິດສາລິດສະຢາໃຜໃນການທຳດີ. ຜູ້ໃດທຳດີກໍສະໜັບສະໜູນ ແລະ ສົ່ງເສີມ ສົ່ງເສີມຕໍ່ຄົນທຳດີຕໍ່ໄປເລີຍ. ມີອຸເບກຂາພ້ອມ ຄອຍໃຄ່ຄວນພິຈາລະນາ ອັນນີ້ຄວນ ອັນນີ້ບໍ່ຄວນ. ອຸເບກຂາບໍ່ແມ່ນປ່ອຍວາງລັກສະນະວ່າປ່ອຍປະລະເລີຍເດ້. ນີ້ແຫຼະເປັນເຄື່ອງ ປະຄອງໂລກ. ຄຳວ່າພົມວິຫານສີ່ ເມດຕາພົມວິຫານສີ່ ເປັນເຄື່ອງທີ່ກອບກູ້ໂລກ ຫຼື ຫໍ່ຫຸ້ມໂລກ ຫຼື ເຄື່ອງລັງບໍ່ໃຫ້ໂລກຖືກທຳລາຍເພາະຄວາມໂລບຂອງຄົນ. ຈັ່ງວ່າພວກເຮົາທີ່ເຮັດຢູ່ນີ້ກະບໍ່ໄດ້ເຮັດເອົາຫຍັງ ບໍ່ໄດ້ເພື່ອຊິໄປເປັນຫຍັງພ້ອມ ບໍ່ໄດ້ເຮັດວ່າເພື່ອຊິເອົາ ເພື່ອຊິເປັນພ້ອມ. ຈັ່ງວ່າຖາມຕົວເອງເບິ່ງບາດນີ້ ຕັ້ງແຕ່ເກີດມານີ້ ເຮົາເຄີຍທຳຄຸນງາມຄວາມດີຫຍັງໃຫ້ກັບຜູ້ອື່ນບໍ່? ເຮົາເຄີຍສະຫຼະຕົວເອງ ສະຫຼະທານຂອງຕົວເອງ ສະຫຼະກຳລັງຕົວເອງເພື່ອຜູ້ອື່ນບໍ່? ເຮົາເຄີຍທຳຫຍັງຄືນໃຫ້ແກ່ສັດໂລກບໍ່? ຫຼືມີແຕ່ເຫັນແກ່ໂຕ ເຫັນແກ່ຕົວ ຫາເຂົ້າແຕ່ຕົວເອງ ໄດ້ດີມີເປັນສະເພາະກູຜູ້ດຽວ ຜູ້ອື່ນຊິທຸກຍາກລຳບາກຊ່າງມັນ. ນັ້ນແຫຼະ ພວກນີ້ເກີດມາຫາສືບພັນ ພຽງແຄ່ຫາກິນໄປລໍວັນຕາຍ ທ່ຽວວຽນວ່າຍຕາຍເກີດ ຫາປະມານບໍ່ໄດ້ຢູ່ແລ້ວພວກນີ້. ຈັ່ງວ່າມັນກໍເປັນແບບນີ້ແຫຼະ ໂລກ ຄົນເລວສາມສ່ວນ ຄົນດີສ່ວນດຽວ. ສ່ວນຄົນດີຈະຕ້ອງຕັ້ງໝັ້ນ ຕ້ອງຕັ້ງໝັ້ນ ເພາະສິ່ງທັງຫຼາຍເຫຼົ່ານີ້ຕ້ອງເອົາຊີວິດແລກຢູ່ແລ້ວນະ. ການທຳຄຸນງາມຄວາມດີບໍ່ແມ່ນໜ້ອຍເດ້ ບໍ່ແມ່ນເວົ້າຫຼິ້ນ ບໍ່ແມ່ນສ່ຳໜຶ່ງເດີພວກເຈົ້າ. ຄົນທີ່ຊິໄປນິບພານໄດ້ຕ້ອງຖິ້ມທຸກຢ່າງ ຈຳຕ້ອງສະຫຼະທຸກຢ່າງ ເລີ່ມສະຫຼະໄປແຕ່ຕອນນີ້ແລ້ວ. ຊັບສິນເງິນທອງຫຍັງຕ່າງໆ ຕາມເຫດຕາມປັດໄຈ ຕາມການອັນຄວນແລະບໍ່ຄວນ ໃຫ້ທານ ຮັກສາສິນ ແລະສຸດທ້າຍແລ້ວສະຫຼະໄດ້ແມ້ກະທັ່ງຊີວິດຕົວເອງ. ມັນຕ້ອງຖິ້ມທຸກຢ່າງ ຈຶ່ງຈະໜີອອກຈາກໂລກອັນນີ້ໄດ້. ຈັ່ງວ່າພາເຮັດຢູ່ເບິດທຸກຢ່າງດຽວນີ້. ແຕ່ກີ້ເຮົາກໍຜູ້ດຽວໜຶ່ງດອກ ບໍ່ສົນໃຜ ເຮັດໄປເຮັດມາມັນກໍມາຈັ່ງຊີ້. ເປັນທຳມະດາເດີ ເມື່ອມີຄົນດີກໍຕ້ອງມີຄົນເລວ ການສ້າງບາລະມີກໍຕ້ອງມີຄົນອິດສາລິດສະຍາເປັນທຳມະດາ. ນັ້ນແຫຼະ ຮຽກວ່າເປັນເຄື່ອງທົດສອບປັນຍາ. ເຄື່ອງທົດສອບປັນຍາແປວ່າຮອບຮູ້ໃນກອງສັງຂານ ໃນສິ່ງທັງຫຼາຍທັງປວງໄປຕາມຄວາມເປັນຈິງ. ນັ້ນແຫຼະ ຄົນທີ່ຖືກກ່າວຕູໃສ່ຮ້າຍບໍ່ມີນະ. ບາດນີ້ເຮົາຍ້ອນກັບມາ ແມ້ຕົວເອງກໍເຄີຍມີເຄີຍເປັນເໝືອນກັນເຊັ່ນນັ້ນ. ໝາຍເຖິງວ່າ ຄຳວ່າປັນຍາຮອບຮູ້ໃນສິ່ງທັງຫຼາຍທັງປວງ ຮອບຮູ້ໃນກອງສັງຂານ ຮອບຮູ້ໃນທຸກຢ່າງນັ້ນແຫຼະ. ເຮົາຮູ້ເຮົາເຫັນແລ້ວວ່າມັນເປັນ ເມື່ອມີຄົນດີກໍມີຄົນເລວ ເມື່ອມີເກີດກໍຕ້ອງມີດັບ ເມື່ອມີຄົນຍົກຍ້ອງກໍຕ້ອງມີຄົນສັນລະເສີນນະ ເມື່ອມີຄົນນິນທາກໍຕ້ອງມີຄົນສັນລະເສີນ ຄືວ່າ ແລ້ວກໍຕົວເອງທີ່ບໍ່ເຄີຍນິນທາຜູ້ອື່ນກໍບໍ່ມີຄືກັນ. ນັ້ນແຫຼະ ເຮົາຮູ້ແລ້ວວ່າໂລກນີ້ເປັນທຳຄູ່ ເປັນຂອງຄູ່ ເຮັດຈັ່ງໃດເຮົາຊິສະຫຼະຂອງຄູ່ອອກໄດ້? ພະນິບພານນີ້ຈຳຕ້ອງຖິ້ມທຸກຢ່າງ ແຕ່ວ່າກວ່າຊິຈຳຕ້ອງຖິ້ມທຸກຢ່າງໄດ້ນີ້ກໍບໍ່ແມ່ນທຳມະດາ. ເຮົາເລີຍຕ້ອງສະຫຼະທານ ສະຫຼະຕ່າງໆອັນນັ້ນກ່ອນ ສະຫຼະເລີ່ມທານນັ້ນແຫຼະ ເປັນປາກທາງຂອງພະນິບພານນັ້ນແຫຼະ. ເອົາ ພໍ. ຍະຖາ